ལ་དྭགས་ཌི་ཇི་ཊལ་ནེཊ་ཝརཀ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ད་ལན་ནི་བུད་ཁན་ནི་ལ་དྭགས་སི་གནས་ལུགས་ཀུན་དང་པོ་ང་པད་མ་རོན། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་མདང་སྤེལ་ཁན་མི་ཌི་ཡ་བུ་ལེ་ཊིན་ནང་བཞིན་མདང་དབུས་གཞུང་མངའ་སྡེ་ནང་ང་ཀོ་ཝིཌ་19ནི་པོ་ཟི་ཊིབ་ནད་པ་སོ་མ་18ངོ་རྟགས་སོང་སྟེ་ནོག། ཡང་ཨི་ནད་པ་ཚང་མ་ལི་རྫོང་ནེ་ནོག། ཕྱོགས་གཞན་ཞིག་ནེ་མདང་ལ་དྭགས་དབུས་གཞུང་མངའ་སྡེ་ནེ་ཀོ་ཝིཌ་19ནི་ནད་པ་68རྒྱལ་ཏེ་ཁམས་བདེ་ཁྲངས་པོ་གྱུར་ཏེ་སྟིང་ནེ་སྨན་ཁང་ནེ་ཌིས་ཅཱརཇ་ཅོས་ཏེ་ནོག། ཀ་ཁྲོད་ནེ་ནད་པ་52ལི་རྫོང་དང་ནད་པ་16ཀར་གིལ་རྫོང་ནེ་ནོག། ཨི་ན་གུན་དང་ཉམ་པོ་ད་ལ་དྭགས་དབུས་གཞུང་མངའ་སྡེ་ནང་ང་དག་ས་རིང་ལ་ཀོ་ཝིཌ་19ནི་ཨེག་ཊིབ་ཀེས་424ཚུགས་པ་ལེབས་ཏེ་ནོག། ཀ་ཁྲོད་ནེ་ནད་པ་347ལི་རྫོང་དང་ནད་པ་77ཀར་གིལ་རྫོང་ནེ་ནོག། ལ་དྭགས་རང་སྐྱོང་ཚོགས་པའི་ཕྱོགས་ནེ་ཕཱམ་བིལ་སོ་མར་དགའ་བསུ་ཞུ་མཛད་དེ་ནོག། ཨི་སྐོར་ལ་གསར་སྤེལ་པ་གུན་དང་ཉམ་པོ་ཞལ་ཏ་སལ་ལེན་ཅིག། རང་སྐྱོང་ཚོགས་པའི་སོ་ནམ་སྐོར་རི་འཛིན་སྐྱོང་བསྟན་འཛིན་ཆོས་འཕེལ་ལི་ཕཱམ་བིལ་སོ་མའི་ལ་དྭགས་སི་ནང་ང་ཞིང་པ་གུན་ལ་རང་རང་ངི་ཞིང་པ་དེ་ཐོན་སྐྱེད་གུན་ནི་ཕིའ་ཚོང་ས་སོ་མ་སལ་ཅེས་སི་ཐོག་ག་སྤོབས་པ་ཡར་སྐྱེད་བཏང་ཅེས་ཨིན་ནོག་མོལ་ལ་མཛད་དོག། ཏེ་ནེ་དེ་རིང་ཨི་པྲེས་ཀོན་ཕ་རེན་སི་དོན་དག་པོ་ཅི་ཨིན་ཞུ་ན་ཅི་ཕིའ་མཛད་དེ་ཨིན་ཞུ་ན་པོ་ཡིནཊ་གསུམ་མི་ཀ་མཛད་དེ་ཡོད་ཡ་ལེ། ཚང་མའི་སང་སྔ་ལ་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེན་ཊ་ཀོན་སིལ་ལེ་སི་དག་ས་ཕཱམ་བིལ་ཅིག་ཁྱོངས་ཀྱག། ཏེ་ཀ་ང་ཞའི་བིའུ་ཅི་ཨིན་ཏེ་ཀ་ཅི་ཅོ་ཅེས་ཨིན་ཏེ་ནེ་ཀ་ཟུག་ཤིག་ང་ཞའི་ཏེ་ཀ་ལས་འགུལ་སྲུལ་ཅེས་ཨིན་ཧ་ལ་ལེ། སེ་ཀེནཌ་བོ་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེན་ཊ་ཀོན་སིལ་ལེ་ནེ་ཨོར་གེ་ནིག་མི་ཤན་ནི་ནང་ཁུལ་ག་ང་ཞའི་ཅི་ཅི་ཅོ་ཅེས་ཨིན་ཀ་ཟུག་ཤིག་ཅོ་ཅེས་ཨིན་ཡང་ང་བསྟན་འཛིན་ཆོས་འཕེལ་ཨེག་ཛི་ཀིའུ་ཊིབ་ཀོན་སི་ལར་ཨེག་རི་ཀལ་ཅར་དག་ས་ཚུགས་པ་ཅི་ཅི་ཕྱག་ལས་མཛད་པིན་ཏེ་ནེ་ཡང་ཅི་ཅི་ཅོས་པིན་ཡང་ཡོང་ཅེས་ཅན་ནི་ཊའིམ་ཨིན་ན་ཅི་དམིགས་གཞི་ཞིག་ཁུར་ཏེ་ཨི་ཀ་ལས་ཅོ་ཅེས་ཨིན་ཧ་ལ་ལེ། ཚང་མའི་སང་སྔ་ལ་ངས་ཐུགས་རྗེ་ཆེ་ཞུ་ཅེས་ཨིན། Bharatiya Janata Party government at the center, Shri Narendra Modi ji, our honorable Prime Minister ki ཨི་བིལ་ཚང་ཀ་ཁྱོངས་ཏེ་མ་ནེ་ཞིང་པ་ཚང་མ་མ་ཕན་ཐོགས་ཆ་ཅེས་ཨིན་ནོག་ཡ་ལེ། ཚང་མའི་སང་སྔ་ལ་བིལ་བོ་ཅི་ཅི་ཨིན་ནོག་ཞུ་ན་ཕཱམ་བིལ་ཟེར་ན་བིལ་གསུམ་ཡོད་ཀྱག་ཡ་ལེ། ཚང་མའི་སང་སྔ་ལ་Farmers Producer Trade and Commerce Promotion and Facilitation Bill ཞུས་ཏེ་ཡོད་ཀྱག། ཀ་བོ་ན་ང་དང་ཕར་མརས་ནང་མར་ཀེཊ་ཞིང་པ་བོ་ནང་ཡང་མར་ཀེཊ་པོ་ལིངཀ་ཅོ་ཅེས་སི་ཕིའ་ཅོས་ཏེ་ནོག་ཡ་ལེ། ཏེ་བོ་ན་ང་ལ་མན་ཌིས་རྒྱ་གར་རུ་ན་མ་མང་ཆེ་མན་ཌིས་ཡོད་ཀྱག་པ། མན་ཌིས་སི་ཐུ་རུ་ཆད་ཀྱག། མ་གར་དག་ས་ཚུགས་པ་ཨི་མན་ཌིས་པོ་སོང་པ་ས་ཞིང་བད་གེད་ཅོ་ཁན་ཚང་མ་ལ་རིན་པུ་ར་ཐོབ་མ་ཐོབ་པ་ནོག་ཡ་ལེ། ཏེ་ནེ་ཨི་བིལ་བོའེ་ཏེ་རིན་ཐོབ་ཅེས་སི་ཕིའ་མན་ཌིས་མན་པ་ཡང་ཇ་ག་ཇ་ག་རྒྱ་གར་གང་པོ་ང་དང་ཅི་པྲོ་ཌག་ཤན་ཆ་ན་ཏེ་ཀ་བོ་ཀུ་ཤུ་ཨིན་འགྲོ་ཕ་ཏིང་ཨིན་འགྲོ་ང་དང་ཡང་ཚོད་མ་ཨིན་འགྲོ། ཅི་ཚང་མ་ང་དང་ཁ་ཏ་ང་རྒྱ་གར་ཚང་གང་པོ་ཨ་ཀལ་ཉན་ཅེས་ཨིན་ནོག་ཡ་ལེ། སེ་ཀེནཌ་བོ་Farmers Empowerment and Protection Agreement of Price Assurance and Farm Service Bill 2020. ཨི་བིལ་བོ་དོན་དག་པོ་ཅི་ཨིན་ནོག་ཞུ་ན་ཨི་བིལ་བོ་ཀོན་ཊྲེཀ་ཕར་མིང་ག་ཨིན་ནོག་ཡ་ལེ། ཨི་བིལ་བོ་ཏེ་བོ་ཟ་ཅེས་ཨིན་ནོག། ང་དང་ང་དང་པྲོ་ཌག་ཤན་ཆེ་སང་ང་ལ་ས་ཞིང་བད་གེད་ཅོས་སང་ང་ལ་ང་དང་ཁ་ཏ་ང་མར་ཀེཊ་རེ་པྲོ་ཌིའུ་སར་ཅིག་ན་ཊྲེ་ཌར་ཅིག་ན་པོ་ང་དང་ཀོན་ཊྲེཀ་ཅོ་ཅེས་ཁོང་ན་པོ་ཨེག་རི་མེནཊ་སའིན་ཅོ་ཅེས་ཀི་ང་ཞའི་ས་ཞིང་ཨི་ཙམ་ཅིག་བད་ད་ཨི་ཙམ་ཅིག་ང་དང་ང་ཞ་ཡོང་ང་ཨི་ཙམ་ཅིག་བུ་རི་ཡོང་ང་ཡ་ཨི་ཙམ་ཅིག་ཀེ་ལོ་ཡོང་ང་ཏེ་ཙམ་ཅིག་ངེ་ཞའི་ནེ་ན་ཟད་ཟེར་པ། ཁོང་ནེ་ང་དང་ཙམ་ཅིག་ཡོང་ནང་མ་ཡོང་ནང་ང་དང་ང་མར་ཀེ་ཊི་ན་མ་པྲོ་ཌག་ཤན་མང་པོ་ཆ་ཏོ་མ་གར་ང་དང་རིན་བོ་ཏེན་ན་འོ་འོས་པ་འོ་ཐོབ་ཅེས་ཨིན་ནོག་ཡ་ལེ། ཐརཌ་བོ་Essential Commodities Amendment Bill 2020 ཨིན་ནོག། ཀ་བོ་ཨི་ཏེ་བིལ་བོ་ཅི་ཨིན་ནོག་ཞུ་ན་ཨི་བིལ་བོའེ་ན་ན་བདུན་ཕི་ལོག་ག་ཕིངས་ཏེ་ནོག་ཡ་ལེ། ཧ་མེ་ཤ་གོར་མེནཊ་ཡ་ཝར་ཆ་ཏོ་ཡ་དཀགས་པོ་ཆ་ཏོ་ཡ་ཆུ་ལོག་ཡོང་ཏོ་ཏེ་ཟ་ནེ་གོར་མེནཊ་ནེ་པུ་ར་རྒྱ་གར་གང་པོའེ་ན་རེ་གུ་ལེ་ཤན་ཅིག་ཅོ་ནོག་ཀི་ཨི་ཙམ་ཅིག་ཇ་ག་ཇ་ག་བོར་ཧེ་ཟེར་ཏེ། མ་གར་ད་ཨི་བིལ་བོའེ་ཅི་ཅོ་ཅེས་ཨིན་ནོག་ཟེར་ན་ལེ་ཨི་བིལ་བོའེ་ཏེ་རེ་གུ་ལེ་ཤན་བོ་ཐེན་ཅེས་ཨིན་ནོག་ཡ་ལེ། ཌི་རེ་གུ་ལེཊ་ཅོ་ཅེས་ཨིན་ནོག། Cereal, pulses, oil seed, edible oils, onion ནང་པོ་ཊེ་ཊོ་ཚང་མ་ཌི་རེ་གུ་ལེཊ་ཅོས་ཏེ་ནོག་ཡ་ལེ། ད་ཨི་བིལ་ཚང་ཀ་ཀ་ཕཱམ་བིལ་ཞུ་ཡ་ཏེ་བོ་ཚང་ཀ་ཞིང་པ་ཚང་མ་མ་ཕན་ཐོགས་ཨིན་ནོག་ཡ་ལེ། ང་ཞའི་Ladakh Autonomous Hill Development Council ལེ་སེ་ཏེ་ན་འོ་ཞུ་ཅེས་ཨིན་ཀི་ང་ཞའི་ཕུལ་སཔོར་ཊ་ཅོ་ཅེས་ཨིན། ཏེ་ནེ་ཐུགས་རྗེ་ཆེ་ཞུ་ཅེས་ཨིན། Prime Minister Honorable Shri Narendra Modi ji ཡ་ཀི་ཨི་ཕཱམ་བིལས་པོ་ཁྱོངས་ཏེ་ནེ་ཡོང་ཅེས་ཅན་ནི་ཊའིམ་ཨིན་ན་ང་ཞའི་ཏེན་ན་དམིགས་གཞི་ཁུར་ཏེ་ལས་ཅོ་ཅེས་ཨིན་ཀི་ལ་དྭགས་སི་ན་ཙམ་ཞིག་ང་དང་ཞིང་པ་ཡོད་ཏེ་གུན་ན་ཕན་ཐོགས་མ་སང་མ་ཐོབ་ཨིན་ཧ་ལ་ལེ། དག་ས་ཚུགས་པ་ཅི་སོང་སྟེ་ནོག་ཞུ་ན་སལ་པོ་ཞུ་ན་ང་དང་ང་རིན་བོ་མ་ནེ་མ་ཐོབ་བ་ནོག། ཏེ་ཕིའ་ང་དང་ང་ཨེག་རི་ཀལ་ཅར་སེག་ཊར་བོ་ང་དང་ ཡོང་ཅེས་ཅན་ནི་ཊའིམ་ན་ཕང་ཕང་སོང་སྟེ་ནོག། མི་གུན་ནི་ཏེ་གུན་ན་ལག་ལེན་མ་ཅོ་ནོག་ཡ་ལེ། ད་ཡོང་ཅེས་ཅན་ནི་ཊའིམ་ན་ཨི་བིལ་གུན་པུ་ར་ཨིམ་པི་ལི་མེནཊ་ཆ་ཅིག་ས་ཀྱ་ཏེ་ཀ་བབ་བ་ཅིག་ང་ཏང་རིན་བོ་རྒྱལ་ལ་ཐོབ་པ་ཡང་ཨེག་རི་ཀལ་ཅར་སེག་ཊར་བོ་ང་ཏང་རྒྱལ་གྱེན་ལ་ཡོང་ཅེས་ཨིན་ནོག་ཡ་ལེ། ལ་དྭགས་པ་མི་མང་གུན་ནི་ཕིའ་རྒྱལ་ས་ནིའུ་ལྡི་ལི་ནང་ང་ལ་དྭགས་བྷ་ཝན་ཡོད་ཁན་བོ་དང་ཚིར་ནང་བཞིན་ལ་དྭགས་གཞུང་མངའ་སྡེ་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རི་ལ་དྭགས་པ་མི་མང་གུན་ནི་ཕིའ་སྟད་དེ་ནོག། ཡང་ཨི་བོ་ཤད་རབས་སི་ནང་ང་ཆུ་ཅེས་ཅན་ཅིག་ཐེན་ཅིག་བཏང་ནོག། ཨི་ཏུས་ལ་དྭགས་རང་སྐྱོང་ཚོགས་པ་ལེ་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན། ཀར་གིལ་ལི་འཛིན་སྐྱོང་མུ་བ་རག་དང་ཀ་མི་ཤ་ནར་སེ་ཀེ་ཊ་རི་ཨེ་ཀེ་ས་ཧུ་གུན་བཞུགས་ཏེ་ཡོད་པིན། ནོ་ལེཇ་ཧབ་ཨིན་སི་ཊི་ཊིའུཊ་ནང་ང་འཛིན་གྲྭ་དགུ་པ་ནེ་འཛིན་གྲྭ་12པ་ཚུགས་པའི་སའེན་སི་དང་མེཐས་སི་ཀོ་ཅིང་ངི་ཕིའ་རེ་ཇིས་ཊ੍ރེ་ཤན་གུན་འགྲུལ་ལེ་ནོག། ཞིབ་གསལ་མོ་བཱଇལ་ནམ་བར་8491826637ནི་ཀ་ནེ་ཐུགས་རྒྱུས་སད། ལ་དྭགས་རང་སྐྱོང་ཚོགས་པ་ཆུ་ཤུལ་ས་གནས་སི་སྤྱི་འཐུས་དཀོན་མཆོག་བསྟན་འཛིན་ནི་སྔོན་ནེ་ཟླ་4ཙམ་ནེ་ཕར་ལ་ས་མཚམས་སི་ཉེ་འཁོར་ལ་ཡོད་ཁན་བྱང་ཐང་ཡུལ་ལྗོངས་སི་མི་མང་གུན་ནི་ས་མཚམས་སི་ཀ་དམག་མི་གུན་ནི་ཕིའ་བཟའ་བཏུང་དང་ཆུ་སྐྱེལ་འདྲེན་ཅོ་ཅེས་སི་ཕིའ་ལ་པ་དང་རྟ་བོང་ངི་ཞབས་ཏོག་སལ་ལེན་ཡོད་ཁན་གུན་ལ་དབུས་གཞུང་མངའ་སྡེ་དང་རང་སྐྱོང་ཚོགས་པ་གཉིས་ཀའི་ཕྱོགས་ནེ་དག་ས་ཚུགས་པ་གླ་ཆ་ཞིག་མི་ཐོབ་ཅེས་སི་སྐོར་ལ་ཤད་ད་མཛད། ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ཨི་ཁ་ཏེ་ནེ་དོན་རྩ་གཉིས་སྐོར་ཏེ་མཇལ་ཏེན། སོང་པ་སང་དོན་རྩ་དང་པོ་བོ་དེ་རིང་ས་མཚམས་སི་ཡུལ་ཙམ་ཞིག་ཡོད། ཏེ་བོའི་ནང་ནེ་ཏེ་ནེ་ང་ཞེ་མ་མང་པོ་ཏེ་ནེ་སེ་པེ་ན་ཏེ་ནེ་ལེ་བར་རི་ཚུལ་ལ་ལས་ཅོ་ཁན་མ་མང་པོ་ཡོད། ཏེ་ན་ཙོགས་པོ་ནི་ཚུལ་ལ་ལས་མ་མང་པོ་ཅོ་ཁན་ཡོད། སོང་པ་སང་ཏེ་ནེ་གོ་མ་གོ་མ་ཏེ་ནེ་མི་ཚང་མ་ཡུལ་ནེ་མི་རེ་རེ་གྲོང་ནེ་མི་ཡོད་ཁན་ཚང་མ་བིང་སྟེ་མ་བོ་ལན་ཊི་རི་ལི་ངའི་ལས་ཅོས་ཏེ། སོང་པ་ཏེ་བོའང་ཏེ་ནེ་རྒྱ་གར་གཞུང་ནེ་ཟེར་ནང་ཡུ་ཊི་ཨེཌ་མི་ནི་སི་ཊ੍རེ་ཤན་ནེ་ཟེར་ནང་ཏེ་ནེ་ཏེ་བོ་མ་རྩི་བ་ཞིག་མ་ལེབ། སོང་པ་སང་ཏེ་བོ་ང་ཏང་མེ་18ནེ་ང་ཏང་འགོ་འཛུགས་སོང་སྟེ་ནོག། ཏེ་ནེ་ཕར་ལ་ཏེ་ནེ་ངའི་མི་ཚང་མ་དག་ས་ང་ཏང་ཚ་ག་ནེ་ཨིན་ནོག། ཆུ་ཤུལ་ནེ་མན་མེ་རག་ནང་སྤང་མི་ཁག་ཏེ་ཕོ་བྲང་ཡུལ་སྐོར་ལུ་ཁུང་མི་མང་ཚང་མ་ཏེ་ནེ་ས་མཚམས་སི་ཀ་མ་ཇ་ག་ཀག་སྟོ་ཇ་ག་འོ་ནེ་ཁ་ཏེ་ནེ་ཆུ་སྐྱེལ་ཅིག་ནང་ཏེ་ནེ་ར་ཤན་པ་ནི་སྐྱེལ་ཅིག་ནང་ཡོད་དོ་ནོག། སོང་པ་བུད་ཀ་ནེ་ཨི་སེབ་ཊེམ་བར་ཅིག་ནེ་ཕར་ལ་ཏེ་ནེ་ཁོང་ང་དག་ས་ཚུགས་པ་ཙམ་ཞིག་ལས་ཅོས། ཏེ་བོའི་གླ་ཆ་བོ་ཏེ་བོའི་གླ་བོ་ཏེ་ནེ་མ་ནེ་མ་ཐོབ་ཏོག་ཧ་ལེ། སོང་པ་སང་ཏེ་ཕིའ་དེ་རིང་ང་རང་སྐྱོང་ཚོགས་པའི་ཏེ་ནེ་ཨེག་ཛི་ཀིའུ་ཊིབ་ཀའུན་སི་ལར་ཡ་ཌེ་པུ་ཊི་ཅེར་མེན་ཨང་ཅུག་ས་བང་ཞུས་ཏེ་ཁོང་ལེ་ཁོང་ཆ་ག་ཏེ་ནེ་ལེ་བར་ཌི་པཱརޓ་མེནཊ་ནང་འདུག། ཏེ་སེ་ང་ཡུ་ཊི་ཨེཌ་མི་ནི་སི་ཊ੍རེ་ཤན་ཁ་སོང་སྟེ་ལེ་ཀིན་ཁོང་མི་ཊིང་ཅིག་གི་བྱས་ཏེ་ཏེ་ནེ་ཏེ་བོ་ཏེ་ནེ་ཁོང་ཐུག་མ་ཉན། ལེ་ཀིན་ངས་དེ་རིང་ཁག་ཅན་ཅོས་ཏེ་ཞུ་ཅེས་ལགས། དེ་རིང་ས་མཚམས་སི་མི་ཙམ་ཞིག་ཡོད་ན་ཏེ་ནེ་ཁོང་ངོ་ནེ་དག་ས་ཚུགས་པའི་ཏེ་ནེ་ཨར་མི་ན་ཕྱག་ལས་མཛད་དེ་ཡོད་ཀྱག། པོ་ཊར་རི་ཚུལ་ལ་པོ་ནི་ཚུལ་ལ་ཏེ་བོའི་གླ་ཀ་ནེ་མེད་ང་ཏང་ཊའིམ་མེ་ཁ་སལ་དགོས་ཟེར་ཏེ་ཞུ་ཅེས་ཨིན། ང་ཏང་ཚང་མ་པ་ཏ་ནོག། ཟླ་གཅིག་གཉིས་སི་ཏན་ཁ་མ་ཐོབ་ན་མ་ནེ་སུ་ཞིག་ཡང་ཏེ་ནེ་ང་ཏང་སི་ཊ་རའིཀ་གི་ཁ་སྐྱོད་དོ་ནོག། ལེ་ཀིན་ཁོང་ཚང་མ་ཟླ་དྲུག་ཟླ་བཞི་ལྔ་ཞིག་ནེ་ཕར་ལ་ཏེ་ནེ་ཁོང་གླ་མ་ནེ་མ་ཐོབ་པ་འདུག། སོང་པ་ཏེ་བོ་མ་ཁག་ཅན་ཅོས་ཏེ་ངས་དུས་སི་ཁ་བཏང་དགོས་ཟེར་ཏེ་ཞུ་ཅེས་ཨིན། གལ་སྲིད་དུས་སི་ཁ་མ་བཏང་ན་ཏེ་ནེ་ཁོང་ཏེ་བོ་ཞུ་བ་རག། ཏེ་ནེ་པུ་ར་ལེ་བར་བཏང་ཅེས་པུ་ར་བན་ཅོན་ཞུ་བ་རག། ཡང་ང་ཏང་པོ་ནི་བཏང་ཅེས་པུ་ར་བན་ཅོ་ཟེར་ཏེ་ཞུ་བ་རག། ཨ་གར་ཏེ་བོ་ཆ་ན་ཏེ་ནེ་ད་རུང་དགུན་བོ་ད་རུང་ང་ཏང་ཕུད་ཅེས་ཨིན་ནོག་ཧ་ལེ། སོང་པ་ཏེ་ཕིའ་མ་ཁག་པོ་ཆེན་ས་མ་རག། ཡང་ངས་བུད་ཀ་ནེ་ཨི་ཏེ་ནེ་ཟླ་གུན་ནེ་ན་རེ་བ་ཅོས་པིན་ཀི་ཡུ་ཊི་ཨེཌ་མི་ནི་སི་ཊ੍རེ་ཤན་ནི་ཕྱོགས་ནེ་ཨིན་འགྲོ་སེན་ཊར་རི་ཕྱོགས་ནེ་མ་ཧའི་ཨོ་ཕི་ཤལ་ལིག་ང་ཏང་ས་མཚམས་སི་ཡུལ་གུན་ནེ་ན་སྐྱོད་ཨིན་སམ། སྐྱོད་དེ་མི་མང་སེ་ན་ཅི་ང་ཏང་ཧི་ལིངས་འདུག་ཡ་ཅི་ང་ཏང་ཨ་ཟུག་འདུག་ང་ཏང་འཇིགས་སྣང་འདུག་ཏེ་བོའི་སྐོར་ལ་ང་ཏང་ཏེ་ཡོང་ང་ན་སམ། ལེ་ཀིན་ཁོང་སུ་ཅིག་ཡང་མ་སྐྱོད། རེ་བ་རག་ཡོང་ཅེས་ཤེས་ནེ་དུས་ཀུན་ན་ཡོང་ཨིན། ཨིན་ན་དུས་ལ་ས་མཚམས་སི་དུར་བུག་དང་ཉོ་མ་སབ་ཌི་བི་ཇན་ནི་ནང་ང་ཨེས་ཌི་ཨེམ་མི་གོ་གནས་སྟོང་པ་ཡོད་ཁན་གུན་ནི་སྐོར་ལའང་ཁོང་ངི་ཤད་ད་མཛད། དེ་རིང་ས་མཚམས་སི་ཉེ་མོ་ཡོད་ཁན་ནི་ཏེ་ནེ་སབ་ཌི་བི་ཇན་གུན་ནི་ན་ཏེ་ནེ་ཨེས་ཌི་ཨེམ་མ་ནེ་མེད་ཧ་ལེ། དེ་རིང་ང་ཏང་ཉོ་མའི་ནང་ཨེས་ཌི་ཨེམ་མ་ནེ་མེད། དུར་བུག་གི་ནང་ཨེས་ཌི་ཨེམ་མེད། ཨི་ཧ་ལད་གུན་ལ་ལྟས་ཏེ་ཨི་གནས་ལུགས་གུན་ལ་ལྟས་ཏེ་དེ་རིང་ས་མཚམས་སི་ཡོད་ཁན་ནི་ཨེཌ་མི་ནི་སི་ཊ੍ރེ་ཤན་ད་ང་ཏང་པུ་ར་ཡོང་དགོས་ས་ལེ། དེ་རིང་མི་ཞིག་ག་སུ་ཞིག་ག་ཅི་ཀ་ལ་ཞིག་ཆད་ན་ཀམ་སེ་ཀམ་ཏེ་ཚུགས་པ་སོང་སྟེ་ང་ཏང་འཕྲོད་དེ། དེ་རིང་ཨེས་ཌི་ཨེམ་མེད་ཁན་བི་ཇ་སྟེ། ཉོ་མ་ཨེས་ཌི་ཨེམ་མེད་ཁན་བི་ཇ་སྟེ་དུར་བུག་ཨེས་ཌི་ཨེམ་མེད་ཁན་བི་ཇ་སྟེ་ཏེ་མི་ཚང་མ་ལས་ཡོང་དགོས་ཤེས་སི་ཏེ་ཧ་ལད་པོ་སོང་སྟེ་འདུག། ཏེ་གནས་ལུགས་པོ་སོང་སྟེ་འདུག་ག་ལེ། དེ་རིང་ཨེས་ཌི་ཨེམ་གུན་ང་ཏང་ན་སའི་ཁ་ཡོད་ན། ཏེ་ནེ་ཁོང་གུན་ཏེ་ན་ཇ་ག་ཁ་སོང་སྟེ་ཏེ་ང་ཏང་མི་གུན་ནི་ཅི་དོན་རྩ་ཡོད་ཁན་པོ་ཏེ་ན་ཁ་ང་ཏང་སེལ་ཉན་ཅེས་སི་ནོག་ག་ལེ། ལེ་ཀིན་མ་ནེ་མེད་ཁན་བི་ཇ་སྟེ་ཨི་ཧ་ལད་པོ་སོང་སྟེ་འདུག། ཨི་བི་ཁ་ནེ་ཀི་ལེར་མངོན་འདུག་ཀི་ང་ཏང་དག་ས་རྒྱ་གར་གཞུང་ཨིན་འགྲོ་ཡུ་ཊི་ཨེཌ་མི་ནི་སི་ཊ੍ރེ་ཤན་ཨིན་འགྲོ་རང་སྐྱོང་ཚོགས་པ་ཨིན་འགྲོ་དག་ས་ཨི་ས་མཚམས་སི་ཁ་ཀ་ཧ་ལད་པོ་སོང་སྟེ་ཏེ་བི་ཁ་ནང་བ་མ་ནེ་མ་བཏང་ཁན་ཙོགས་ཤིག་མཐོང་འདུག། ངས་ཏེ་ན་ཨ་པིལ་ཅོད། ས་མཚམས་སི་ཏེ་ནེ་འཐུས་མི་ཞིག་གི་ཚུལ་ལ་ཏེ་ནེ་དེ་རིང་གི་དུས་ནང་དོན་བསྟུན་ཏེ་ས་མཚམས་ལ་མ་ཤན་ཏེ་ནང་བ་སལ་དགོས་ཤེས་ཡོད་ད་ལེ། སོང་པ་ཏེ་ཕིའ་ ཨི་ང་ཏང་ཝེ་ཀེན་པོསྚ་གུན་ནང་ཀ་ནེ་མེད་ང་ཏང་གོང་ཟེར་ཏེ་ཞུ་ཅེས་ཨིན། ཉམ་པོ་ཉམ་པོ་ཀ་ང་ཏང་དག་ས་མི་མང་གུན་ལ་ཏེ་གནས་ལུགས་གུན་ང་ཏང་ཀགས་པོ་གནས་ལུགས་ཤིག་ང་ཏང་མཐོང་ངིན་ཡོད། ཏེ་བོ་སེལ་ཅེས་སི་ཕིའ་ཐབས་མ་ནེ་ཅོས་ཟེར་ཏེ་ངས་ཞུ་ཅེས་ཨིན། ཨི་དོན་ཚན་གཉིས་སི་ཕིའ་མཇལ་ཏེ་ཨིན་ཀ་ས། དབུས་གཞུང་མངའ་སྡེ་ལྡན་ནེ་ཀ་ཕྱི་ཟླ་ཌི་སེམ་བར་རི་ཚེས་18་དེ་ཞག་ག་ལེ་ནང་ང་དབུས་གཞུང་མངའ་སྡེ་ཌའི་རེག་ཊར་སི་ཀུལ་ཨེ་ཇུ་ཀེ་ཤན་མོ་ཧམ་མད་མུམ་ཏཱཛ་ཨ་ལི། ཌེ་པུ་ཊི་སེ་ཀེ་ཊ་རི་ཀལ་ཅར་ཨ་ཀེ་ཌེ་མི་UT་ལ་དྭགས་ཚེ་དབང་དཔལ་འབྱོར། ཡོན་ཏན་སྐོར་རི་དཔོན་པོ་ཆེན་མོ་ཚེ་བརྟན་རྡོ་རྗེ་དང་ཇཇ་གུན་ནི་དབུ་བཞུགས་སི་ནང་ང་ཀ་ལ་ཨུད་སབ་2020འི་འགྲན་བསྡུར་རི་གྲ་སྒྲིག་མཛད་དེ་ཨིན་པིན། ཨི་ཏུས་རྫོང་གཉིས་ཀོ་ནེ་བདམས་ཏེ་ཡོད་ཁན་སློབ་ཕྲུག་གུན་ནེ་ཨརཊ་ཕོརམ་དྲུག་གི་ནང་ང་རང་རའི་འཁྲབ་སྟོན་གུན་མཛད་དེ་ནོག། ཨི་ཏུས་སློབ་ཕྲུག་དགུ་སྟིང་མ་ཟླའི་ཚེས་12་སི་ཞག་ག་ཡུལ་ལི་ལྡན་ནེ་ཀ་འགྲན་བསྡུར་ཆ་ཅེས་ཨིན་ཁན་བོའི་ཕིའ་བདམས་ཏེ་ནོག། ཨི་སློབ་ཕྲུག་གུན་ནི་ཁྲོད་ཕུན་ཚོགས་དབང་མོ། དཀོན་མཆོག་རྣམ་རྒྱལ། མོ་ཧམ་མད་ཇ་ཝེད། ཀུན་མཛེས་སྒྲོལ་མ། ཚེ་རིང་ཀུན་གསལ། བསྟན་འཛིན་དགའ་འཕེལ། མག་སུ་མ་བ་ནོ། ཨིར་ཕཱན་ཧེ་དར་དང་བསོད་ནམས་བསྟན་འཛིན་གུན་ཐེ་ཏེ་ནོག། ये Ministry of Education, Government of India की तरफ से एक मौका फराहम किया जाता है बच्चों को कि वो school level, zone level और डिस्ट्रिक्ट लेवल से कम्पीट करके बेस्ट जो हमारे बच्चे होते हैं वो यूटी लेवल पे आते हैं या स्टेट लेवल पे उनकी सिलेक्शन होती है और फिर स्टेट लेवल में स्क्रूटनी करके बच्चों की नॉमिनेशन जो है वो नेशनल लेवल पे भेजी जाती है। ये प्रोग्राम जो है ये हर साल होता है और पिछले सालों में भी हमारे बच्चे यहाँ से बाहर गए थे, बाहर वाली स्टेट्स में गए थे और कम्पीट किया था और नताइज काफ़ी हौसला अफजा रहे हैं। ཨི་ཀ་ན་རོགས་པོ་སྐོར་སེ་ལེག་ཊ་ཆ་ཅེས་མ་ནོག་པ། ད་ཅི་ཁོང་ནི་ཌའི་རེག་ཊར་རི་མོལ་ལ་མེ་ར་ག་ང་ཏང་ཚང་མ་ཨི་ཚང་མ་སང་ཧེ་རན་ནོག། མའི་ནས་20་ནང་ང་ད་ནི་སུ་པར་ཧིཊ་གཉིས་བཏང་སྟེ་སི་ཊེཊ་ལེ་ཝེལ་ལི་ཀམ་པི་ཊི་ཤན་ཅོ། ཧ་ལ་སོང་པ་ཁྱེ་ཞ་ཡོང་ཅེས་པོ་སྐྱོད་ཅེས་པོ་ཀམ་པིཊ་ཅོ་ཅེས་སི་ཇཟ་བའོ་ཧ་ལ་ཨེ་ཊི་ཊུཌ་པོ་ཁྱེ་ཞེ་མ་དྲག་པོ་ནོག། ཏེ་ལ་ཚང་མས་ཨེ་པི་རི་ཤི་ཨེཊ་ཅོ་ནོག། ཐེང་ཀིའུ་ཟེར། ད་རེ་རེ་གཉིས་གཉིས་ལ་མ་ནེ་རོགས་པོ་ཐོ་རེ་ནང་ལ་ཅན་སི་ཐོབ་ཅེས་མ་ནོག་པ་ཨིན་ནོག་པ། སུ་བ་ཅན་སི་ཐོབ་པ་ནང་ཏེ་ཅན་སི་ཐོབ་ཁན་པོ་ཚང་མ་ལ་ཤེས་ཁན་རེ་ག་དྲིས་ཏེ་དེ་རིང་ན་ཕར་ལ་ཁྱེ་ཞེ་རི་ཧར་སལ་ཤུ་རུ་ཅོས། ཇུ་ཇུ་ཟེར་ར་ངས་ཅི་ཟེར་ན། ནང་རྗེས་ལ་དས་ཏེ་ནི་སྟིང་ན་མ་ན་མེད། ཏེ་ཀ་ཏེ་ནི་ནེ་ཤ་ནལ་ལེ་ཝེལ་ཨི་ཀ་ན་ལའིབ་བཏང་ཅེས་ཟེར་ནོག། ཧ་ལ། ལ་དྭགས་ལ་མ་ན་ཨི་ཟུག་རིག་མེད་ན་མེད་ཀྱ་སུའི་ཁྱོངས་མེད་ཟེར་ན། ཀལ་ཅར་པ་འོ་ནི་ཁོང་ཁ་ཅིག་ཨི་ཟུག་ཟུག་ཅོས་ཏེ་ཁྱོངས་ཀྱག་ཟེར་ན་ང་ཞ་ཆོལ་ལ་ཁྲེལ་བ་ཆ་ཆ། ཐིག་མི་ར། ཏེ་ཕི་ཡ་ཉེ་ཞ་སུ་ཡ་ཏོ་དགོས་ན་ལྷབ་དགོས་ན་ང་ཞ་ཚ་ཊའིམ་ཐོབ་ན་ཁྱེ་ཞ་སྐྱོད་ནང་ཏེ་ཅི་ཤེས་ཁན་མོ་ང་ཞ་ཚང་མ་ལབ་ཐིག་ར། མདང་ཕྱང་ས་གནས་སི་སྤྱི་འཐུས་དོན་གྲུབ་ནོར་བུ་དང་སྐྱུར་བུ་ཅན་ནི་སྤྱི་འཐུས་ལྷུན་གྲུབ་རྡོ་རྗེ་གུན་ནི་གསར་སྤེལ་ཚོགས་པ་ཞིག་བོ་ད་མཛད་དེ་སོ་ན་མ་ག་ལ་དྭགས་པ་བེས་པ་དང་ལ་དྭགས་པའི་ཊྲག་ཊི་པར་དང་མོ་ཊོར་འཁོར་ལོ་མང་པོ་ཞིག་ཁ་ཏེ་ཡོད་མཁན་གུན་མགྱོགས་པ་ཕུད་དགོས་མོལ་ཏེ་ཞུ་བ་ཕུལ་ལ་མཛད། ད་ང་ཅག་ལ་དྭགས་པ་ཊྲག་ཊི་པར་ཌྲའི་ཝར་གུན་ནི་ཌྲའི་ཝར་མང་པོའི་ཕོན་ཡོངས་ཏེ་ན་ཚོགས་ལ་ཁོང་སྐྱེར་ཏེ་ན་ང་ད་UT ཨེཌ་མི་ནི་སི་ཊྲེ་ཤན་ལ་ཕོན་བཏང་སྤིན་མོལ་ཏེ་མོལ་ལ་རག། ཏེ་ན་རང་སྐྱོང་ཚོགས་པའི་དབུ་སྐྱོང་གུན་ལ་ཕོན་བཏང་སྤིན་ཁོང་མོལ་ལ་རག་ལེ། ཏེ་ཁོང་ཁྱེར་ཏེ་ཀ་ང་ཏི་སོ་ན་མ་ར་ཁ་ཏེ་མ་ཞག་མ་མང་པོ་སོང་སེ་རག་ལེ། སྐྱོད་པ་ཁོང་ཁྱེར་ཏེ་སུ་ཀ་ཨར་མི་ཡ་ནམ་བར་བིང་སེ་སོང་སེ་རག། སུ་ཁྱེར་ན་ཨིན་ན་ཟང་ད་ལག་སེ་ཡང་ལག་ལ་དགོས་དོ་མི་ཅ་ལག་རེ་ཁྱོང་མ་སོང་སེ་རག། སྐྱོད་པ་ཨ་ཀ་ཁྱེར་ཏེ་ཁོང་ཨི་རུ་ཙམ་ཞིག་ཊྲག་ཊི་པར་ཙམ་ཞིག་ཨི་རུ་ལ་ང་ཏང་ལ་དྭགས་སོ་ཕྱོགས་ལ་ཁ་ཏེ་ཏེ་བོ་ནི་ཀ་ན་ང་ཙམ་ཉན་ཁོང་བརྩོན་འགྲུས་པོ་ཏེ་ན་ཅ་ལག་ཨི་ཀ་ཁ་ཏེ་ཁང་ཙམ་ང་ཕིང་ཅས་མ་གཏོགས་གཞན་ཨ་ཀ་ཁ་ཏེ་ཁང་ཨི་ང་ཕིང་ཅས་ཤིག་ཅང་བརྩོན་འགྲུས་ཤིག་ཏེ་ཙམ་ཞིག་མ་འགྲུལ་ལ་ཨིན་ཅ་རག་ལེ། ཏེ་སྐྱོད་པ་ང་ཅག་UT ཨེཌ་མི་ནི་སི་ཊྲེ་ཤན་ནང་ཞུ་བ་ཕུལ་སྤིན། ཏེ་ན་རང་སྐྱོང་ཚོགས་པ་ཡོད་རྒྱུ་ཏེ་ང་ཅག་ཁོང་ཚང་མ་ཞུ་བ་ཕུལ་སྤིན་ལེ། ཨ་ཀ་ང་ཏེ་ལ་དྭགས་པ་ཙམ་ཞིག་ཁ་ཏེ་ཏེ་བོ་ཙམ་ཞིག་ཉན་ན་མགྱོགས་ས་ན་མགྱོགས་ས་ཨི་ང་ཕིང་ཅས་སི་ང་ཏང་བརྩོན་འགྲུས་ཅོས་ཟེར་ཏེ་ཁོང་ཚང་མ་ང་ཅག་ཞུ་བ་ཕུལ་སྤིན། ཏེ་ནེ་ང་ཏང་ཡོང་ཅས་ཅན་ནི་ཏུས་པིན་ན་ང་ཏང་ནམ་ཟ་ཁྱེར་ན་མང་ང་ཐུ་བ་རང་ཐུ་བ་ཆེན་ཆ་ཆ་ཞིག་མ་གཏོགས་གཞན་རྒྱལ་ལ་ཆ་ཆ་ཞིག་རེ་བ་མ་ཚང་མ་དཀོན་མེད་ཀྱི་ནོག། ཏེ་ཕི་ཁྱེར་ན་ཨ་ཀ་ཙམ་ཞིག་ཁ་ཏེ་ནང་ཏེ་ཚང་མ་མགྱོགས་པ་ཕིང་ཟེར་ཏེ་ང་ཅག་UT ཨེཌ་མི་ནི་སི་ཊྲེ་ཤན་ལ་མ་ཞུ་བ་སྔ་ལང་ཕུལ་སྤིན་ལེ། ད་རུང་ང་ཅག་ཁོང་ང་ཏེ་ན་ཞུ་བ་ཕུལ་ཅན་ཙམ་ཞིག་ཉན་ན་ཁོང་མ་མགྱོགས་ས་ན་མགྱོགས་ས་ཨི་ང་ཕིང་ཡ་ཕིང་བ་ཟ་ཟེར་ཏེ་ཞུ་བ་ཨིན་ལེ། ཨིན་ན་གུན་དང་ཉམ་པོ་ད་ལ་ནེ་བུད་ཁན་ནི་ལ་དྭགས་སི་གནས་ལུགས་གུན་ཐོན་སྟིང་མ་ཡང་གནས་ལུགས་སོ་མ་རིག་དང་ཉམ་པོ་མཇལ་ལེན། ཏེ་ཏེ་ཚུགས་པ་དགོངས་པ་སལ་ལ་མཛད། ཇུ་ལེ།